ຈັບເບາະນະຄະ ເພື່ອຈະໄດ້ນັ່ງສະບາຍ. ນີ້ຄືຄົນຂັບ ໃສ່ຂອງຕົງນີ້ ຕົງນີ້ກໍໃສ່ກ່ອງຫຼືອະໄລກໍໄດ້. ນີ້ຄືຄົນເຈົ້າຂອງລົດ. ແບັດເຕີຣີ ເວລາຊາດມັນກໍຈະຂຶ້ນໜ້າຈໍຕົງນີ້. ອັນນີ້ຄືຣີໂມດໃຊ້ໄດ້ ແຕ່ເຮົາໃຊ້ໄມ່ເປັນ ເຮົາກໍໃຊ້ແຕ່ອັນນີ້. ນີ້ ເອົາຕົວນີ້ໃຫ້ມັນລົງສູນຊະກ່ອນ ເຮົາຈັ່ງເລັ່ງຄັນເລັ່ງໄປ. ນີ້ມັນຈະລົງສູນ. ເວລາປິດເຮົາກໍປິດ. ຄັນແບັດເບິດມັນຊິ ແມ່ນ ມັນຊິເປັນຂີດນີ້. ຖ້າຂີດໜຶ່ງ ສອງຂີດກໍແລ່ນຈາກຜາດລົງມາ ມັນຮອດນີ້ຢູ່ບໍ່ໝົດ. ວ່າຊັ້ນດຽວມັນຮອດເທົ່າ ຂ້ອຍບໍ່ຢາກມັນເບິດເລັວກໍໃສ່ເກຍສອງແລ່ນ. ນີ້ຄືເກຍໜຶ່ງ ເກຍສອງ ເກຍສາມ ເກຍສາມແລ່ນເລັວ ແຕ່ວ່າແບັດລົງເລັວ. ນີ້ຄືເກຍໜຶ່ງ ເກຍສອງ ເກຍສາມ. ອັນນີ້ຄືຖອຍຫຼັງ. ນີ້ເຮົາເຮັດຖອຍຫຼັງ. ອໍ ຖອຍຫຼັງ. ອັນທາງນີ້ ອັນນີ້ກໍຄືແຕ. ອັນນີ້ກໍໄຟຊ້າຍໄຟຂວາ. ໄຟຂວາກໍບີບໄປພຸ້ນ ໄຟຊ້າຍກໍບີບມາພີ້ ຢູ່ປົກກະຕິ. ອັນນີ້ກໍຄືໄຟທາງເທິງ ມັນຈະອອກຂອງມັນເອງ. 18,000 ແຕ່ດຽວນີ້ເຂົາກຳລັງໂປຣໂມຊັນ ຮ້ານຈັກກະຍານໄຟຟ້າທີ່ຮ້ອຍເອັດ ຕະຫຼາດໜອງແຄນ ມີຄັນລະ 10,000 ພວກໄຟຟ້າ ຫຼືອະໄລກໍແລ້ວແຕ່ ດຽວນີ້ເຂົາກຳລັງລົດ ໂທຫາສັນຢູ່ມັນ. ມັນໃກ້ຊິສິ້ນປີເດ້ນີ້. ອັນນີ້ເຂົາຂາຍໃສ່ອັນເງິນໝື່ນອີກ ເງິນໝື່ນລັດຖະບານນະ ເຂົາເຮັດງົບປະມານພ້ອມ. ໂອເຄ ໂອເຄຄ່ະ.